ହ୍ୟାଲୋ ଗାଇସ୍, ଦେଖିପାରୁଥିବ ଆମେ ଏଇଛୁ ଏଟା ଆମର ବରମୁଣ୍ଡାକେ ଏଟା ଦୋଳଯାତ୍ରା ଦେଖି। ଦେଖୁଛ, ଏଟା ଆମେ ସବୁ ଏଇଛୁ ପୁରା। ଏଟା ବସମୁ ବୋଲଛୁ। ପୁରା ବସବାର ଅଛି। ଗଲା ବର୍ଷ 50 ଟଙ୍କା ଥିଲା, ଏଇ ବର୍ଷ 60 ଟଙ୍କା କରିଦେଲା କେ ବସବାର ଇଚ୍ଛା ନି ନେ। 50 ଟଙ୍କା ଖାଲି ବସବାର ଲାଗି। କାଣା କହିବୁ କେ ସାର୍, ରେଟ୍? ହାଏ ଗାଇସ୍, ଦେଖିପାରୁଥିବ। ରେଟ୍ ବଢ଼େଇ ଦେଲା 60 ଟଙ୍କା, କାଁ ବୋଲଛି ତୁଇ? 60 ଟଙ୍କା ରେଟ୍ ବଢ଼େଇ ଦେଲା, ମୁଁ ଆଗେ ଏକା ଆମେ ଖୁବ୍ ରେଟ୍ ବଢ଼ୁଛି। ଆଉ ଦେଖ, ଏଟା ଆମର ଫ୍ୟାନ୍ ଗୋଟେ ମିଲିଗଲା ପୁରା ଏଟା। ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଛି ନି କରବା? କରିଛି ତ? ଆମର ଭିଡ଼ିଓ ଦେଖଛୁ ତ? ଦେଖସି ବୋଲଛି। ସବୁ ଦେଖୁଛେ ବସ୍। କଂସ ବି ଦେଖ, ଏଇଟା ଆସ। ଏ ଦେଖ ତ, ମୋର୍ ବି ବାବୁ ନାନୀ ଗୁଟେ ହେଲା ବୋଲେ ଲଗେ ବୁଲାମ ଏଇଟା। ଏଛନ୍ ତ ନି ହେବା, ତାହେଲେ ହେଲା ପରେ। ବିହା ତ ନି ହେବା, ତାହେଲେ ବିହା ହେଲା ପରେ ଏଇଟା ବୁଲାମ। କାଁ ହଉଛି ଏଟା କ୍ୟାମେରା? କ୍ୟାମେରା ନେ କାଁ ଦାଗ ଗୋଟେ ପଡୁଛି। ଏ ଦେଖୁଥିବ ଏଟା ସବୁ। କଂସ ପଲେଇ ଯାଇଛି ପୁରା, ମୁଇଁ କଂସକେ ଦେଖି ପାରୁଛେ। ଏ ଦେଖିପାରୁଥିବ ଗାଇସ୍। ଏଇଟା ମୋର୍ ଜିଗରି ଦୋସ୍ତ ଏଇଟା। ଆ ଯାଇଛେ, ଚପଲ ଚୁପଲ ଚୁରାମି, କାଗଜ ଚୁରାମି ବୋଲି କରି ଆଇଛେ ଏଇଟା। ଧରା ପଡଲେ ଧୁମ୍ ମାର ଖାଇବା ପୁରା, ମାର ମାର ଘେଁସରି ଯିବା, ଏନ୍ତି ମାର ଦେବେ। ଅନ୍ଧାର ପୁରା ଖୁବ୍ ଖତରନାକ ଅନ୍ଧାର ଅଛେ ନା। ଏ ଦେଖ, ମୋର୍ ପାର୍ଟନର ଚୁଡ଼ି ବେଟି ଆନଲା ନା, ଚାଲତେ ଚାଲତେ।